କେଁ ହେଲା ରେ? କେଁ ହେଲା? ବୁଆ, ଯା ହୋ, ଚୁମି ଚୁମି କରି ଲାଲ କରିଦେଲି ତାର ଗାଲକେ। ଏ ମା। କେଁ ହେଲା ମା? ହେ ଅଜା, ଏମିତି କଥା ମା କାହିଁକି କଣ ପାଇଁ କହିଅଛ? ଏ ବୁଆ। ଏ, ଯାହା ବି ସ୍ୱପ୍ନ ସୁଦ୍ଧା ଭାବିଅଛ ନା। ହଁ। ଏ ବୁଢ଼ା ଚନ୍ଦା ମୁଡ଼ା। ଏ ବୁଆ, ବୁଢ଼ା ନାଇଁ ବଲ, ମକେ କେନ୍ ବାଲ ଚନ୍ଦା ହେଇଛେ। ଏ, ବାଲେ ଚନ୍ଦା ହେଇନି ସତ କଥା। ହଁ। ଦେଖି ପାରୁଛୁ? ହଁ। ତୋ ବାଲ ଗୁଡାକ ପାଚି ଗଲାଣି ମା। ଏ ବୁଆ। ଅଳ୍ପ ଦିନ ପରେ ଚନ୍ଦା ହେଇଯିବ। ଇ ପାଚଲାଟାକେ ମନ ନାଇଁ କରବାର। ନାଇଁ, ନାଇଁ। କଚାଟା ହେନ୍ତା ହେଲେ ମନ କରୁଛି। ଏ ଆଚ୍ଛା। ଆଗ ବାଳ ପାଚେ, ହଁ। ତାପରେ ଯାଇକି ଚନ୍ଦା ହୁଏ ମା। ହଁ, ହଁ। ଠିକ ଅଛେ ନନୀ। ତୋକେ ଦେଖଲାକେ ତ ମକେ ପ୍ୟାର ହେଇଗଲା ରେ। ଏ ମା, ଏ ମା, ଏ ମା। ହଁ। ସତରେ ନା କଣ? ହୁଏ। ହେଲେ ଅଜା, ମତେ ବାଇଯାଏ କିଛି ହେଲେ ହେଇନି। ମକେ ହେଲା। ମତେ ହେଇନି ମା। ମକେ ହେଲା। ଏ, ମତେ ହବା ପାଇଁ ନା। ହଁ। ଆଉ କିଛି ଦିନ ଲାଗିଯିବ ମା। ମକେ ହେଲା, ଶୁନ ହେନ୍ତା ହେଲେ କହି ଦଉଛେ। अरे पहली नजर में देख के गोरी, अरे पहली नजर में देख के गोरी, हो मुझे हो गया है प्यार। धन रे। हाँ। वो तेरा घर कहाँ है कह दे, मैं आऊंगा बार बार। तेरा घर कहाँ है कह दे, मैं आऊंगा बार बार। पहली नजर में देख के गोरी, पहली नजर में देख के गोरी, मुझे हो गया है प्यार। तेरा घर कहाँ है कह दे, मैं आऊंगा बार बार। घर कहाँ है कह दे, मैं आऊंगा, मैं आऊंगा बार बार। ଏ ଆଚ୍ଛା। ଆରେ, ବୁଆ। ଶୁଣୁନ କଣ ପାଇଁ ମା? ଆମର ଘର ଗାଏକେ ଗୋରସ ଦୁହିଲା ବେଲେ ବି ଲାତ ନାଇଁ ମାରେ ହୋ। ହଁ। ହେଇଥିବ ବୋଧେ। ହଁ। ଭାବିଲେ କଣ ମତେ ବୁଲା ଗାଈ ନା କଣ? ହଁ। ହେଲେ ଧନ। ନାଁଟା ଶୁଣିବ ମୋର? ହଁ, ଜଲଦି ଟିକେ କୁହ। ଏ ଅଜା। ନାଁଟା ଶୁଣି ମୋର ଏଠୁ ଚାଲିଯିବା ହେଲା। ହଁ, ଠିକ ଅଛେ। ଯିବ ନା? ହଁ, ଯିବି। ମୋ ନାଁ ହଉଛି। ହଁ। ଏ ଅଜା। ମୋ ନାଁ ହଉଛି ମାଲ। ତୋର ନାଁ ହଉଛେ ମାଲ। ତୁଇ ହଉଛୁ ବୁଢ଼ୀ ଛେଲ। ଏ ଅଜା। ତମେ ସିନା ବୁଢ଼ା ହେଇଯାଇଛ। ହଁ। କଣ ମୁଁ ବି? ହଁ, ହଁ, ନାଇଁ, ନାଇଁ, ହେଲେ ଧନ, ହଁ। ସବୁ କଥା ଛାଡ଼ ରେ, ମୁଇଁ ଯେନ୍ କାମ ଲାଗି ଆସିଛେ, ସେ କାମ ବି କହୁଛେ, ମନ ଧ୍ୟାନ ଦେଇକରି ଶୁନ। ହଉ, ହଉ। ଆଚ୍ଛା, ନନୀ ମାନେ, ତମେ ତ ଚାରଟା ନନୀ ପିଲା ଅଛ। ଆସଲା ବେଲେ ଦେଖିଲି ଯେ ପାଞ୍ଚଟା ନନୀ ପିଲା ଥିଲ। ହଁ। ତମର ଭିତରେ ଯେନ୍ ସୁନ୍ଦରୀ ନନୀ ପିଲା ଗୋଟେ ଥିଲା, ସେ ନନୀ ପିଲା କିଏ, ତାର ପରିଚୟ ଟିକେ ଦିଅ। ଏ ଅଜା, ସେ ହଉଛନ୍ତି ଆମ ଏ ଶବରପଲ୍ଲୀର ରାଜଜେମା। ରାଜଜେମା? ହଁ। ଆଚ୍ଛା, ତମର ସେ ରାଜଜେମା କେ ମୋର ଭଞ୍ଜା ସାଙ୍ଗେ ସେଟିଂ ହେଇପାରବା କେଁ? ଅଜା। କେଁ ହେଲା ଯେ? ଏ ଅଜା। ଓ। ଜାଣିଛ, ଆମ ଜେମା ନା ଦେଖିବାକୁ ଭାରି ସୁନ୍ଦର। ମୋର ଭଞ୍ଜା ବି ସୁନ୍ଦର। ମୋର ଭଞ୍ଜା ବି ବେଶୀ ସୁନ୍ଦର, ମାନେ। ହେଲେ ଅଜା। ଓ। ଆମ ଭଣଜା ଦେଖିବାକୁ କଣ ସଲମାନ ଖାନ ପରି? ନାଇଁ, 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 ସଲମାନ ଖାନ ତ କିଛି ନାଇଁ ସେ। ତାର ଡେଣା ଜେଡ଼େ ଜେଡ଼େ, ପୁରା ଦେଖିଲେ ବେଲେ ପୁରା ହଲ ପରା ହେଇଛେ, ପୁରା ହଲ ପରା। ହେଲେ ଅଜା। ଓ। କେମିତି? ସେଟିଂ ହେବା? ନା, ନା। ହେଇପାରବା? ନାଇଁ ଗୋ ଅଜା, ହେଇପାରିବନି। ହେଇପାରିବ, ହେଇପାରିବ, ହେଇପାରିବ। ନା, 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 ହେଇପାରିବନି। ହଏ, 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 ହଏ। ଆଲେ, ଆସୁନା, ଏ ବୁଢ଼ାକୁ ଧରିକି ପାଣିଟା ଦେଇଦେବା। କେଁ କରବ ରେ? ଭଲସେ ଦେବା। ଆସ ନା, ଆସ। ଏ ଅଜା। ଓ। ତୋ ଧୋତି ଖୋଲି ନଙ୍ଗଳ ହବାକୁ ପଡ଼ିବ। ହେଁ? ହେଁ? ଦେଖିବା ଏଇନା। ନାଇଁ, ନାଇଁ, ନାଇଁ। ଏ ବୁଆ, ଏ କାମ ନାଇଁ କର। କାଲକେ ନୂଆ ଖାଇବାଟା ରେ ବୁଆ, ଛାଡ଼ ରେ, ରାଣୀ ମାନେ। ଆରେ ସାଙ୍ଗମାନେ। ହଁ। ସେଇ ଲୋକ ଜଣକ ଆସିଥିଲେ, ସେ କାହିଁକି ଏପରି କହିଯାଉଛନ୍ତି ଲୋ? ଏ ଆପା। ତମେ ତାଙ୍କ ପରିଚୟ ପଚାରିଲ ତ?